መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ለእግል ዮም ድሉይ ለህለ አክባር እግል ልትቀደም ቱ። ከሰልፍ ክሉ አርእስ አክባር። ዮም ፈዓልየት በጢር ዘብጥ ቀዘ ለልአነብት እተ ዕለት ተ እት ትብል ውዛረት እዕላም ሸርሕ አፍገረት። በዓል ጥምቀት ዮም 19 ጃንዋሪ እብ ናያረት ተዓየደ። እት ምዴርየት ማይ ምኔ ዲበ ትነዘመ እግሎም ተእሂል ስስዒት ለሻረከው 69 ሸባብ ማለ ለሀ ተሐረው። ዲብ ናይጄርያ ፕትሮል ጽዕነት እተ ዐለት ቦጥ እበ ሳደፈ ብቆት ነድ ሐድ ሰዕ ነፈር ሞተው። መነዕ መሕለኪት ተጃረት ወቅያስ ጀማርክ ዛይድ ለብእቱ አስባብ ዐቦት እቅትሳድ እዲነ ዲብ ብቆት ካርክ ማለት ሸርሐ። ቅብለታይ ክፋል አውስትራልያ ዛህር እበ ሀላ ነድ ድባዕ ከሳይር ጀረ ህላ። ሓይሳም ሙተቅብለትና ምነ አርእስ አክባር እት ተፋሲል አክባር። ዮም ፈዓልየት በጢር ዘብጥ ቃዛ ለልአነብት እተ ዕለት ተ። ሸዐብ ወሕኩመት ኤሪትርያ ለናይ መደት ረያም ታሪካይት ምስንዮቶም ምስል ሸዐብ ፈለስጢን ዲብ ለአክዶ አሰናይኪ ፈለስጢን። ዲብ 21 ክፈል ዘበን ለልሳነኑ ለአለቡ እስትሽሃድ ወስሙድ፣ ሐቆ ተሕሪር ወእስትቅላል ሽዑብ እብ ሒለት ወደዓያት ክምሰል ኢልትፈለል ለአከዳ ሸዐብ ፈለስጢን፣ ምራዱ ደውለት ፈለስጢን ሑር እግል ልርኤ፣ ሸዐብ ወሕኩመት ኤሪትርያ ናይ ክሉ ተእይድ ዓድል እግል ልትሀየቡ ልትላከው። ዐውቴ እግል ገቢል። ውዛረት እዕላም፣ 19 ጃንዋሪ ሰነት 2025። በዓል ጥምቀት ብፁዓን ሊቃነ ጳጳሳት፣ ጳጳሳት ወመስኡሊን ሀገረ ስብከት አስመረ፣ ሊቃውንቲ እዳራት ሰበከ ጉባኤታት ወወካይል አድባራት እተ ክምሰልሁመ ሰብ ሰልጠት ሕኩመት ዲፕሎማሲን እብ አላፍ ለልትዐለቦ ሙእምኒን ዲበ ሐድረው ዮም 19 ጃንዋሪ እብ ነያረት ተዐየደ። እት መዲነት አስመረ ድወራት ሄለል ሰብተምበር እተ ህለ ማይ ጥምቀት ዲበ ገብአት ዓደት፣ እብ ሜርሒት ዔቅባይ መንበር ቅዱስ ፓትርያርክ ቤት ክስታን ኦርቶዶክስ ተዋህዶ ኤርትርያ ብፁዕ አቡነ ጴጥሮስ ወብፁዓን ሊቃነ ጳጳሳት ጸሎት መክሰቲ ክምሰል ገብአት ውዳሴ ማርያም ተሀየበት። ጸሎት ውዳሴ ኪዳን ወጸሎት ወንጌል ባጽሐት። ሐቆ እሊ፣ እብ በዐል ተረት ደብረ ብርሃን ቅድስት ስላሴ ዕዳጋ ሐሙስ ምርሓት ክምሰል ገብአት፣ ዲብ መክተብ ፓትርያርክ መስኡል ስብከት ወንጌል መሪጌታ ስምኦን በየኔ፣ በዐል ጥምቀት ወተርጀመቱ ወናይ አክላቅያት ልእከቱ ለትከስስ ደርስ ሀበ። ሕሽመት እግል ናይ ድያናት ወወጠን ዐያድና እብ ፈርሓት እግል ነሓልፍ ለአቅደረውና ሹሃዳና ለቤለው መሪጌታ ስምኦን፣ እብ ውዳይ ስን ሕድ እት ነሐሽም፣ ግዱዕ እት እንሰዴ ወለሐዝነው ዲብ ነዳፍእ እግል ነዐይዱ ክምሰል ወጅብ መክረው። ማለ ምሴት ምን አካናቱ ዲብ ማይ ጥምቀት ለትመያ ታቦታት እተ ዳሌት እሉ አካን ክምሰል በጥረ ለበዐል ሸሬሕ በርናምጅ ትቀደመ። ሐቆሁ አበው ብፁዓን ምክር ወቡራኬ ክምሰል ሀበው፣ ማይ ጥምቀት እብ አርበዕ እንክር እንደ ትባረከ፣ ማይ ጥምቀት ክምሰል ትነዘፈ፣ ታቦታት ዲብ አድባራቱ አቅበለ። መደት 3 ሰዓት ለአተላላ በዐል እብ ኤሪ ቲቪ ወክርን ገቢል ሙባሽር ትቀደመ። እት ምዴርየት ማይ ምኔ፣ ምን ዮም 19 ዲሰምበር ሰነት 2024፣ እብ ቅስም ዓዳት ወርያደት አቅሊም ምግብ ዲበ ትነዘመ ተእሂል ስስዒት ለሻረከው 38 አንሳት ለብቶም 69 ሸባብ ዲብ ዮም 17 ጃንዋሪ ደሐረው። ለፍዕል ወነዘር ለተለ ተእሂል ዲብ አዳቃብ ወራታት ዓዳት ዶር ክምሰል ቡ፣ መስኡል ውሕደት ዓዳት ወርያደት ዲበ ምዴርየት አሰይድ በርሂዋ ርእሶም ሸርሐ። ምዴርየት ማይ ምኔ ለኢተሐንፈለት መቅደረት ሰበት በ፣ ለደርሰው እብ ገበይ ክምክምት በራምጆም እግል ልሰርግሎ ለአትፋቀደ ሙዲር ዓም ቅስም ዓዳት ወርያደት አቅሊም ግብለት አሰይድ አብርሃም ዮሃንስ፣ መጥመጦር አንድየት አትሌቲክስ ወብድረ ዐጀላት ናይ ሰርከስ ናዲ እግል ልትአሰስ ልትከደም ክም ሀለ አብርሀ። ሙዲር ምዴርየት ማይ ምኔ ሌተና ኮሎኔል አብርሃም ሀይሌ እብ ጀህቱ፣ እተ ምዴርየት ለህለ ጽበጥ ዓዳት እግል ልትሐንፈል ለትረከበ በክት እቡ እንደ ሐመደ፣ ለደርሰው ለከስበው እምር እብ ፍዕል እግል ልጠውሩ ተሐሰበ። እት ደንጎባ ለደርሰው ለከስበው ተእሂል ለሻርሕ ስስዒት፣ ፍርቀት ሰርከስ ህዬ ዲብ ቻይና ለደርሰቱ ናይ ክልኦት ወርሕ ምህሮ ለሸርሕ ዕፌ ቀደመው። ዲብ እዳረት ዳሕየት ምሕላብ ምዴርየት ገለብ እብ ወክድ ወክዱ ለዳለያ ለጸንሐያ መአሰሳት መሕበራይ ክዳማት እግል ሸዐብ ረሀየት ካልቃት ክምሰል ህለያ ምዲርለ እዳረት ደዋይሕ አሰይድ አድም ሐጅ መሐመድ ኑር ሐበረ። ምን ረውደት አስክ ካልኣይት ደረጀት ለለደርሳ አርበዕ መድረሰት ዲብ ክዳማት ሰኒ ክምሰል ህለያ ለሐበረ አሰይድ አድም፣ ዲብ ሰነት ድራሰት ሰነት 2024 ወሰነት 2025 እብ ዓመት 1773 ደራሳይ እብ ንዝም ወበርናምጅ ዐረዮት ደርሶ ክም ህለው፣ እሊ ምስለ ሐልፈ ሰነት ዶል ልትርኤ ህዬ እብ ዝያድ 20 ምእታይት ክምሰል ዐባ ሻርሐ። እግል ስካን እዳረት ዳሕየ ቅሩሕ፣ አይባባ ወምሕላብ ክዳማት ለተህይብ መርከዝ ናይ ዓፍየትመ፣ እብ ፍንቱይ ዲብ አውቃት ውላደት ጀረ ለዐለ መሻክል እርህ ክም ሀላ፣ እብ ሙጅተማዕ ለትሻቃ መትጸበረ ዐመሲ ህዬ፣ ምን መአሰሳት ዓፍየት እንዴ ሬመያ ለነብረ ዐመሲ ምን ቅሩብ መታብዐት እግል ልርከባ ክምሰል ሰደ ወደሐ። ሸዐብ ዔማት ማይ ጽሩይ እግል ልርከብ እብለ ገብአ ጅህድ፣ ሐተ ባስከት ዐባይ ወሐምስ ንቅጠት ማይ ድሉይ ምንመ ሀለ፣ ሐል አሳሲ እግል ልምጸእ፣ ከዛን እግል ልሸቄ ወጣቀት ጸሓይ እግል ትግባእ ክምሰል ለአትሐዜ ሻርሐ። መመቅርሐ ሽቅል ለእዳረት ዳሕየት አሰይድ ሳሙኤል የዕብዮ እብ ጀህቱ፣ ዲብ ትትወቀል መጽእ ለህሌት መሻረከት ደራሳ ዲብ ወግም እንዴ እቴት፣ መሕገዝ አፍሱል መዳርስ ወከነባት ሐል እግል ልትረከብ እግሉ፣ መሕገዝ ዐረብየት እስዓፍ ወከራብ ጽርግያ ከረን ምሕላብ ሕስር እግል ልትሀየቡ፣ ክምሰልሁመ አድመኖት ቀረቦት ማይ፣ መአዳለዮት ማይ፣ ናይ ገርበት ወክዳማት ከህረበት ምሕላብ እግል ልትሻፈግ ትፋና። እዳረት ዳሕየት ምሕላብ ሐቴ ምን 11 እዳረት ዳሕየት ምዴርየት ገለብ እት ገብእ፣ ምን ከረን 43 ኪሎ ሜትር እንክር ምፍጋር ጸሓይ ትትረከብ። ዲብ ምዴርየት ሰንዓፌ መትነፍዖት ተናን ለአለባ መጎጎ አድሐነት እንደ ትዋሰዐ፣ ዓፍየት እማት እግል ትትዐቀብ ወእስትህላክ ዕጨይ እግል ልንቀስ ልትሸቄ ህለ። ዲብ መክተብ ሐርስ ለምዴርየት በዐል መቅደረት ዐቦት መንበሮ አሰይደ ፊዳ ሳልሕ እተ ህበታ ሐብሬ፣ ሐዞት ወጀዋእዝ መጎጎ አድሐነት እግል አስበቆት እብለ ገብአ ጅህድ፣ ዓይላት ብዝሓት መትናፈዐት ጋብአት ክምሰል ህለ አፍሀመት። ዶር ሙደራእ ደዋይሕ ዲብ ዐውተላ በርናምጅ ምህም ክምቱ ለአሸረት አሰይደ ፊዳ፣ ዲብ እቶን ዓዳት ሐተ መረት ለትነፈዕነ እቡ ዕጨይ፣ ዲብ አድሐነት ሰለስ መረት እግል ንትነፈዕ እቡ ሰበት እንቀድር፣ ዲብ ሐያት እቅትሳድ ወዓይላትመ ዶር ውቁል ክምሰል ቡ አፍሀመት። ዔማት ጣቀት ዐድነ ዲብ ጣቀት ዕጨይ ወፈሐም ለተንከበ ሰበት ቱ፣ ምን አግደ አስባብ ሰሪት ዕጨይ ጋብእ ክም ጸንሐ ለአሸረ ወኪል በዐል ሰልጠት ዕጨይ ወሐይዋናት ከደን አሰይድ ዮውሃንስ ዘካርያስ፣ ዲብ ገሌ ደገጊት እንቡት ለህለ መትአታታይ አድሐነት እግል ልትወሰዕ ጅህድ ሕበር ክምሰል አትሐዜ ሐበረ። መትናፍዓት እማት እብ ጀህተን ምን አድሐነት ለረክባያሁ ጀዋእዝ ሐቆለ ሸርሐ፣ መጎጎ አድሐነት እግል ሽቅየት ለለትሐዜ አላት እግል ትርከብ መሕገዝ ጀረ ክም ህለ ወለትከስሳ ጀህት እግል ትሕሰብ ዲቡ ትፋነየ። ዮም ሰንበት ዐባይ 19 ጃንዋሪ ዲበ ገብአት ብድረ ማራቶን ሙምበይ ሰነት 2025 ዲብ ናይ ውላድ ብድረ ኤረትርዪን አትሌት ተዐወተው። እለ 42 ኪሎ ሜትር ለገልበበት ብድረ አትሌት ብርሃነ ተስፋይ እብ 2 ሰዓት 11 ደቂቀት ወ44 ሳንየት አወላይ። አትሌት መርሃዊ ከሰተ ህዬ እብ 6 ሳንየት እንደ ትደንገረ ካልኣይ ፈግረ ወብእላ ሜዳልየት ደሀብ ወወርቅ ሰርገው። እትላ ብድረ ሐምስ ኢትዮጵይን፣ ዎሮት ወድ ኬንያ፣ ክልኦት ውላድ ህንድ፣ አሰር ኤረትርዪን ብርሃነ ተስፋይ ወመርሃዊ ከሰቴ ምን ሳልሳይ አስክ ዐስራይ ደረጀት ጸብጠው። እት ናይ አዋልድ ህዬ ወለት ኬንያ ቼፔኪ ሞይአብ 2 ሰዓት 24 ደቂቀት ወ55 ሳንየት ተዐወተት ክህሌት። ሓይሳም ሙታብለትነ አስክ እለ ለትቀደመ አክባር ቀበት ዐድ ቱ ለዐለ። አዜ ለዲቡ ንትዐዴ አክባር ካርጅ ቱ። ዲብ ዮም 18 ጃንዋሪ ዲብ ናይጄርያ ፕትሮል ጽዕነት እተ ዐለት ቦጥ እበ ሳደፈት ብቆት ነድ ሐድ 90 ነፈር ሞተው። እባ ዲብ ውላየት ኒጀር ለሳደፈት ብቆት ሐዋንያም ለብቶም ዝያድ 50 ጅሩሓም ሰበት ህለው፣ ብዝሕለ ማይታም እግል ወስክ ክምሰል ቀድር ወግም ሀላ። ለዲብ ማልማ ደማር ለሰበበት ብቆት ምን ዎሮት ቦጥ ዲብ ቦጥ ብዕድ ፐትሮል ዲብ ልትዐዴ እቱ ለዐለ ወክድ ክምሰል ሳደፈት ሸርሐ። እት ናይጄርያ ዲብ ናይ ፕትሮል ቦጣት ለሳድፍ ብቆት ነድ ወመትፈጃር ሰልፋ ክምሰል ኢኮን ተቃሪር ዲብ ለሐብር፣ ዲብ ወርሕ ኖቨምበር ሰነት 2024 እበ ሳደፈት ክእነ ለትመስል ብቆት 150 ነፈር ክምሰል ሞተው ትሸረሕ። ለበዝሕ ምና ሳድፍ ጅንስ ብቆት ምስል ዘማቴ ፕትሮል ለልትጻበጥ ክምቱ ሙተቅብለት ለአፍህሞ። እብ ፕትሮል ታጅረት ላተ ሐቴ ምን ድወል ምውዳቅ ጸሓይ አፍሪቅያ ላታ ናይጄርያ፣ ዐውል ፕትሮል ምን ሰነት 2023 እብ 400 ምእታይት ክምሰል ወሰከ ወዲብ መናበረት ሸዐብ ጨቅጥ ክምሰል ከልቀ ተቃሪር ለአፍህም። መነዕ ወመሕለኪት ተጃረት ወቅያስ ጀማርክ ዛይድ ለብቱ አስባብ፣ እድንያይት ዐቦት እቅትሳድ ዲብ ብቆት ለካሬ ልትከረ ክምሰል ህለ እድንያይ ሰንዱቅ ማል አትዓገበ። እብ ሰበብለ ዛህረት እቅትሳድ ዐለም ዲበ ሐልፈያ ሰለስ ሰነት ክምሰል ለትሐዘ ዐቦት እግል ልሰጅል ክምሰል ኢቀድረ ለመርከዝ ሐበረ ከህለ። ኢመስኩበት አምን ወመትባዳል ሓለት ጀው ገሌ ምነ አስባብ ክምሰልተ እንደ ሐበረ፣ እድንያይ ሰንዱቅ ማል ድወል እግል ልክረዓሁ ሕበር እግል ልክደማ ትላከ። እቅትሳድ ዐለም ዲብ ሰነት 2024 እብ ሐድ 3 ምእታይት ክምሰል ዐበ፣ ምናተ ለዐቦት ለሳዌት ክምሰል ኢዐለት ሰብ መቅደረት ለሐብሮ። ፍንገ ራክባት ወድቡራት ድወል ለህለ ፈርግ እቅትሳድ ዲብ ፈይሕ መጽእ ክም ሀለ ለሰብለ መቅደረት እብ ድግማን ለአፍህሞ። ናይ አክር ከበር አውስትራልያ። እት ቀብለታይ ክፋል አውስትራልያ ዛህር እበ ሀላ ነድ ድባዕ ከሳይር ድዋር ሰብብ ሀላ። እብለ ነድ እሳት እስክ እለ 10,000 ኤተረት ድባዕ ጨበል ረምቦ ክምሰል ገብአ ለሸርሕ ተቅሪር፣ እብ አላፍ ለልትዐለቦ ስካን ምን አርወሐቶም እንደ ፈርሀው እትለ ዳምን ለልቡሉ አካን ክምሰል ገዐዘው ሕቡር ህለ። ለነድ እሳት ልሳዕ ለአሰሕብብ ሰበት ሀለ፣ ለእሉ ለእጀረ ከሳር እግል ልትኬለም ክምሰል ቀድር ልትጌመም። እለ ድዋር ዛህረት ለህሌት ሐፋነት ድቅብት እግል ራቀቦቱ ገብእ ለህለ አሽቃል ሰኒ ክቡድ ክምሰል ህለ ምኤምረት ለባካት ሸርሑ። አውስትራልያ እብ ክእነ ለመስል እብ ሰበብ ሐፋነት ነድ ድባዕ እብ ደጋጋም ምንለ እደ ገብእ ዲበን ዐዶታት ክምሰልታ ልትሀደግ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም ፈዓልየት በጢር ዘብጥ ቀዛ ለለአንብት እተ ዐለት ተ እት ትብል ውዛረት እዕላም ሸርሕ አፍገረት። በዓል ጥምቀት ዮም 19 ጀንዋሪ እብ ነያረት ተዐየደ። እት ምዲርየት ማይ ምነ ዲበ ትነዘመ እግሎም ተእሂል ስስዒት ለሻረከው 69 ሸባብ ማለ ለሀደ ሐረው። ዲብ ናይጄርያ ፕትሮል ጽዕነት እበ ዐለት ቦጥ እበ ሳድፈ ብቆት ነድ ሐድ ሰዕ ነፈር ሞተው። መነዕ ወመሕለኪት ተጃረት ወቅያስ ጀማርክ ዛይድ ለብቱ አስባብ ዐቦት እቅትሳድ እዲነ ዲብ ብቆት ካረ ህለ። ዲብ አክሬት ቅብለታይ ክፈል አውስትራልያ ዛህር እበ ሀላ ነድ ድባዕ ከሳይር ጀረ ክም ሀለ ተሀደጋ። ከገድም ሓይሳም ሙተቅብለትነ ለእግል ዮም እዱልያሙ ለዐልነ አክባር ዲብ እሊ ታም ሀላ።